ܐܘܥܕܘܟܠܢ ܗܪ ܟܐ ܒܘܗܕܘ ܕܘ football ܒܘܠܣܒܘܪܓ ܘܟܘ ܡܝܣܡ ܘܝܘܡܐ ܕܬܪܝ ܕܘ ܙܘܝܚܐ، ܕܘ ܝܘܒܝܠܝܘܡ ܕܘ ܚܘܕܪܐ ܐܬܘܪܝܐ ܕܗܪ ܟܐ ܕܘܠܣܒܘܪܓ ܕܐܢ 40 ܫܢ̈ܐ. ܐܝܬ ܡܠ ܟܬ ܗܘܐ ܚܕܐ ܓܗܐ ܠܘ concert ܕܘ ܙܡܘܪܐ ܘܟܬ ܗܘܐ ܐܝ ܬܝܡܐ ܕܘ ܚܘܕܪܐ ܕܐܗܐ 40 ܫܢ̈ܐ. ܒܣ ܐܕܝܘܡ ܡܣܬܐ ܟܝܬܘ ܬܘܪܢܝܪ ܥܙܝܙ، ܕܡܫܝܠܝܢܐ ܠܘ ܚܘܚܐ ܚܕ ܪܫܐ ܕܘ ܚܘܕܪܐ ܐܬܘܪܝܐ ܕܗܪ ܟܐ ܕܘܠܣܒܘܪܓ. ܐܬܪܝ ܝܘܡܢ̈ܐ ܐܝ ܕܪܒܐ ܚܙܐ ܠܘܟ ܫܦܝܪ؟ ܒܫܠܘܠܘ ܠܥܒܕܘ ܓܠܒܐ ܫܦܝܪܐ ܟܘ ܡܠܚܝ. ܐܝܬ ܚܪܣܬܐ ܕܐܬ ܡܠ ܙܢܓܝܢ ܗܘܐ ܓܠܒܐ. يمكن ܟܝܬܘ ܚܒܪܘܢܐ ܘܐܫܠܘܡܝܕܝ ܘܐܝܩܘܪܝܕܝ ܐܬܘ ܕܝܘܬܝܕܝ ܟܙܢ ܐܠܗ ܕܡܛܝܐ ܒܗ ܐܝ ܝܘܡܢ̈ܐ ܬܥܝܒܝ ܙܘܝܕܘ. ܒܣ ܐܘ ܡܕܐ ܕܡܚܘܐ ܠܢ ܠܐ ܐܘܪܚܐ ܕܐܬܝ ܡܢ ܠܪܘܠ، ܝܢ ܠܘ ܥܡܝܕܢ ܕܟܬܝ ܗܪ ܟܐ ܒܡܕܝܢܬܐ ܕܐܘܟܣܒܘܪܓ، ܡܬܝܩܢܘ ܡܕܐ ܚܕ ܟܠܘܙܡ ܗܘܐ ܠܗ ܫܒܗܘܪܐ ܐܝܒܗ ܥܠ ܣܒܝܐ ܥܠܝܬܐ، ܘܡܬܝܩܢܘ ܥܡܘ ܓܠܒܐ ܦܨܝܚܘ ܒܘ ܡܕܐ ܕܚܙܐ ܠܗ ܠܥܒܕܘ. ܐܕܝܘܡ ܒܬܪ ܡܘ ܬܘܪܢܝܪ ܕܘ football ܡܢ ܟܬ ܚܘ ܥܙܝܙ؟ ܒܬܪ ܡܪܟܐ ܓܕ ܗܘܐ ܒܪܡܫܘ، ܒܬܪ ܡܫܘܐ ܓܕ ܗܘܐ ܚܓܘ ܕܐܢ 40 ܫܢ̈ܐ، ܕܘ ܝܘܒܝܠܝܘ ܕܐܢ 40 ܫܢ̈ܐ، ܟܬ ܗܘܐ ܠܢ ܢܩܪܬܐ ܕܚܪܣܬܐ ܒܘ ܚܓܢܘ ܡܪܕܘܬܢܝܬܐ، ܘܟܬ ܗܘܐ ܠܢ ܐܘ ܙܡܪܐ ܒܫܪ ܝܘܚܢܢ ܥܡܝܢܐ، ܘܓܡ ܥܝܕܝܢܐ ܐܢ 40 ܫܢ̈ܐ، ܓܡ ܕܘܡܝܢܐ، ܓܡ ܥܝܕܝܢܐ ܐܢ 40 ܫܢ̈ܐ، ܘܡܬܝܩܢܘ ܐܬܝ ܡܢ ܠܪܘܠ ܣܬܐ ܚܒܪܘܢܐ، ܐܘܪܚܐ ܕܚܘܕܪܝ ܥܡܝܢܐ، ܕܡܥܝܕܝ ܣܬܐ ܕܡܚܘܢ ܝܚܘܒܬܐ ܥܡ ܚܘܕܪܐ. ܐܘܥܕܘ ܗܪ ܟܐ ܒܘܗܕܘ ܕܘ football ܟܘ ܚܘܙܝܢܐ ܓܠܒܐ ܐܢܫ̈ܐ، ܨܒܝܚܘܬܐ، ܓܘܕܐ ܡܫܚܠܦܐ ܡܕܟܘܬܐ ܘܓܪܫ ܠܗ ܐܘ ܙܘܗܪܝܕܝ ܟܝܬܘ ܓܘܕܐ ܐܘܪܡܘܝܐ ܣܬܐ، ܝܥܢܝ ܝܘܬܐ ܐܘܪܡܝܬܐ، ܘܚܘܕܪܐ ܐܬܘܪܝܐ 40 ܫܢ̈ܐ. ܐܢܐ ܙܥܘܪ̈ܐ ܒܝܢ ܕܡܝܢܐ ܠܘ ܙܘܥܐ ܐܘܪܡܘܝܐ ܘܐܗܐ ܚܘܕܪܐ، ܐܘ ܡܕܐ ܕܗܪ ܟܐ ܐܘ ܡܕܐ ܕܟܘ ܚܘܙܝܢܐ ܓܠܒܐ ܒܣܝܡܐ ܝܢܐ، ܝܥܢܝ ܕܐܬܢ ܕܚܠܐ ܒܬܘܪܢܝܪ ܒܡܣܝܠܢܝ ܡܢ ܟܡܐ ܬܥܠܐ. ܒܫܠܘܠܘ ܐܚܢܢ ܡܘ ܝܘܡܐ ܕܡܫܬܐܣ ܚܘܕܪܢܐ، ܠܝܬ ܠܢ ܦܪܫܘܢܐ ܒܝܢ ܕܐܗܐ ܚܘܕܪܐ ܡܢ ܬܘܒܐ ܫܡܝܐ، ܘܟܠ ܢܩܐ، ܟܠ ܚܦܝܛܘܬܐ ܕܟܘ ܣܝܡܝܢܐ ܟܘ ܩܘܪܝܢܐ ܠܐܗܐ ܚܘܕܪܢܝ ܟܒܥܬ ܬܘܒܐ ܫܡܝܐ، ܐܘܪܡܘܝܐ، ܣܘܪܝܘܝܐ، ܐܬܘܪܘܝܐ، ܠܐ ܟܘ ܣܝܡܝܢܐ ܦܪܫܘܢܢܐ. ܡܘܚܣܬܐ ܟܬ ܠܢ ܐܣܝܪܘܬܐ، ܟܬ ܠܢ ܐܘܝܘܬܐ ܥܡ ܚܘܕܪ̈ܐ ܐܚܪ̈ܢܐ ܕܟܬܝܘ ܫܡܝܐ ܐܘܪܡܘܝܐ ܝܢ ܣܘܪܝܘܝܐ، ܟܡ ܕܚܠܝ ܗܢܐ ܒܡܘܪܝܕܢ، ܝܢ ܒܚܓܝܕܢ، ܘܐܚܢܢ ܣܢܝܢܐ ܩܕ ܟܘܬܐ ܠܢ ܙܡܝܢܘܬܐ ܟܡ ܕܚܠܝܢܐ ܥܡܝܗܝ. ܓܘܢܘܝܬ ܠܐ ܒܝܕ ܐܘܡܢܐ ܥܡ ܙܘܥܐ ܐܘܪܡܘܝܐ ܟܠ ܡܕܐ ܟܘ ܡܠܚ ܛܒܐ، ܒܣ ܐܚܢܢ ܟܝܬܘ ܟܡܐ ܚܘܕܪ̈ܐ ܟܘ ܡܠܚ، ܟܬ ܠܢ ܐܣܘܪ̈ܐ ܛܒ̈ܐ ܘܫܪܝܪ̈ܐ ܥܡܝܗܝ. ܡܩܝܣ ܐܘܠܨܘܝܐ ܥܙܝܙ ܚܛܘܪܐ ܐܢܐ ܙܥܘܪ̈ܐ، ܗܘܚܐ ܕܠܐ ܩܘܛܥܐ ܒܚܕܘܢܐ ܩܐ ܗܘܢ ܥܡ ܚܘܕܪ̈ܐ ܣܬܐ، ܒܕܪܓܐ ܕܚܘܕܪ̈ܐ ܣܬܐ، ܠܐ ܗܘܐ ܚܘܝܘܕܐ ܣܬܐ، ܐܢܐ ܙܥܘܪ̈ܐ ܕܡܦܝܫܝ ܘܕܡܕܘܡܝ. ܐܘܢܐ ܟܡܢܘ ܝܥܢܝ ܠܝܬ ܠܢ ܕܪܒܐ ܐܚܪܢܐ. ܐܚܢܢ ܕܝܠܢܘܝܬ ܘܙܘܥܐ ܐܬܘܪܝܐ ܠܐ ܟܘ ܣܝܡܝܢܐ ܦܪܫܘܢܐ ܒܘܫܡܐ، ܐܢܐ ܫܡܘܢܢܝ ܟܠܗ ܦܪ̈ܟܝܐ ܕܘ ܥܡܝܕܢ، ܕܝܘܝܘܬܝܕܢ ܝܘ، ܘܐܚܢܢ ܟܘ ܟܡܝܢܐ ܥܠ ܐܢܐ ܫܡܘܢܢܝ ܟܠܗ ܟܘ ܡܨܪܝܢܐ ܒܚܕ ܫܡܐ ܐܬܘܪܝܐ، ܒܣ ܟܘ ܡܩܒܠܝܢܐ، ܝܥܢܝ ܡܘ ܓܒܝܕܢ ܘܒܫܡܐ ܕܘ ܚܘܕܪܐ ܟܐ ܒܝܕ ܐܘܡܢܘ، ܐܚܢܢ ܟܘ ܡܩܒܠܝܢܐ ܟܠ ܚܕ ܕܡܩܒܠܢ ܒܘܫܡܐ ܕܐܚܢܢ ܕܟܬ ܠܢ ܟܘ ܡܩܒܠܝܢܐ ܠܗ ܐܚܢܢ ܣܬܐ ܒܘܫܡܐ ܗܝ ܕܟܘ ܛܥܢ. ܘܕܝܠܢܘܝܬ ܐܢܐ ܐܘܪܡܘܝܐ ܣܬܐ ܟܬ ܗܘܐ ܠܗ ܕܘܪܐ ܘܡܩܒܠܝܢܐ ܘܡܬܝܩܢܘ ܐܘܢܐ ܡܢ ܡܣܝܘܢܐ ܕܗܘܝ ܠܝ ܥܠ ܡܩܠܒܝܘ، ܝܥܢܝ ܟܝܬܘ ܡܘ ܓܒܐ ܕܐܢܐ ܐܘܪܡܘܝܐ ܫܘܬܐܣ̈ܐ ܝܢ ܦܪ̈ܨܘܦܐ ܕܠܐ ܟܘ ܡܩܒܠܝ ܥܡܢܐ ܕܟܬܝܘ ܚܕ. ܠܐ ܬܝܘ ܡܘ ܓܒܐ، ܐܘܢܐ ܒܫܡܐ ܕܘ ܚܘܕܪܐ ܟܐ ܒܝܕ ܐܘܡܢܘ ܠܐ ܬܝܘ ܡܘ ܓܒܝܢܐ. ܘܡܕܢܘ ܚܙܐ ܠܢ ܕܟܘܬܐ ܐܚܪܬܐ ܣܬܐ ܥܙܝܙ ܝܢܐ ܩܕ ܟܡܐ ܚܟܬ ܗܘܚܐ، ܝܥܢܝ ܐܝ طبقة تحتيܬܐ ܕܘ ܥܡܐ، ܠܝܬ ܠܗ ܩܛܪܐ، ܠܝܬ ܠܗ problem، ܟܐ ܒܥܐ ܫܘܓܠ، ܟܐ ܒܥܐ ܕܘ ܒܥܐ ܫܘܓܠ ܥܡ ܚܕܕܐ ܒنيفو ܒܕ ܦܪ̈ܨܘܦܐ ܗܘܐ، ܚܘܕܪ̈ܐ ܗܘܐ، ܒܣ ܐܝܢܐ ܩܕ ܟܘ ܡܛܝܐ ܠܝ ܩܢܛܪܢܘܬܐ، ܠܝ ܪܫܝܘܬܐ، ܟܘ ܚܘܙܐ ܬܡܐ ܟܘ ܒܘܕܢ ܐܗܐ ܩܛܪܐ. ܡܢܝܘ problem ܕܟܘܪܣܝܘ، ܐܢܫ̈ܐ ܠܐ ܟܘ ܒܥܢܘ ܚܬ ܡܝ ܡܫܬܐ ܠܗ ܢܘܬܬܐ، ܘܕܠܝܘ ܝܦܠܝ ܓܘܬܬܐ ܒܠܟܐ ܠܐ ܟܦܘܫܐ ܠܚܡܐ، ܝܥܢܝ ܩܝܘ ܒܘ niveau ܠܥܠ ܠܐ ܟܘ ܗܘܝ ܐܘܝܘܬܬܐ ܘܫܘܓܠܐ ܥܡ ܚܕܕܐ. ܒܫܪܘܠܘ غلبة ܕܪܫ ܠܢ ܢܘܫܐ ܝܘܠܢܐ ܕܟܡܬ، ܘܐܘܢ ܡܢ ܢܣܘܢܐ ܕܗܘܝ ܠܝ ܐܬܠܝܬ ܝܫܢܐ ܚܪܘܝܐ ܟܐ ܒܕܘܡܢܘ ܕܟܪܢ ܐܢܘ ܫܝܘܠܘ ܕܝ ܕܘ ܦܘܡܘ ܕܝ ܕܝܡܘܩܪܛܝܘ. ܡܬܝܩܢܘ ܟܝܬܘ ܒܝܢ ܕܘ ܥܡܐ ܕܢ ܐܝܫ ܗܘܢܘ ܦܘܝܕܠ، ܗܘܢܘ ܦܫܝܣܬ، ܘܥܡ ܟܠ ܚܒܘܠ ܚܝܠܢܝ ܕܟܬܢܐ ܦܫܝܣܬ، ܦܫܝܣܬ ܟܘ ܦܠܓܝ ܘܥܡܘ، ܟܘ ܡܫܬܐܢ ܒܘܥܡܘ. ܐܘܢܘ ܫܝܘܠܘ ܕܘ، ܠܬܝܘ ܫܝܘܠܘ ܕܘ ܫܡܘ، ܐܢܘ ܫܝܘܠܘ ܕܝ ܟܠܝܬܘ ܕܚܝܐ ܘܐܫܩܣܬܢܝ ܦܫܝܣܬ ܘܦܫܝܣܬ ܟܐ ܦܘܫ ܟܠ ܢܩܐ ܦܫܝܣܬ، ܘܗܝܟ ܕܗܘܐ، ܒܝܢܐ ܫܘܬܘܣ ܕܗܘܐ، ܟܐ ܦܘܫ ܫܘܚܐ، ܘܠܬܝܘ ܩܛܪܘ ܘܫܡܘ، ܐܘܪܡܘܝܘ، ܐܬܘܪܘܝܘ، ܠܟ ܡܬܝܩܢ، ܠܬܠܝ ܗܝܡܢܘܬܐ ܒܘ ܡܝܕܢܘ. ܫܚܨܬ ܟܬܢܐ ܦܫܝܣܬ، ܡܫܬܐܢ ܒܘܥܡܢܘ، ويمكن ܟܘܢ آلة ܠܡܝܕܘܢܐ ܪܒܬܪ، لدول ܪܒܬܪ، ܕܟܘ ܡܫܬܐܢ ܒܘ ܙܒܢܘ ܕܥܬܝܕ ܕܘܥܡܢܘ. ܘܡܕ ܕܟܡܬ ܡܓܠܒܐ ܢܘܫܐ ܟܘ ܫܡܥܢܘ ܠܗ ܕܟܬܝܘ ܐܗܐ ܩܛܪܢܝ ܥܡܝܪܐ، ܐܗܐ ܦܪܨܘܦܐ ܕܟܘ ܓܘܪܫܝ، ܝܥܢܝ ܟܘ ܡܥܡܩܝ ܐܗܐ ܩܛܪܢܝ ܡܝܕ ܗܢܟ ܪܘܚܝܐ product ܕܝ ܦܠܝܓܘܬܬܐ، ܐܝܢܐ ܩܕ ܠܘ ܝ ܦܠܝܓܘܬܬܐ، ܠܐ ܬܣܬܐ ܕܘܟܬܘ ܕܩܘܕܪܝ ܡܫܬܐܢ، ܕܘܪܘ ܕܡܫܬܐܢ ܝܥܢܝ. ܡܢ ܟܬܠܘܟ ܡܕ ܐܚܪܢܐ غير ܡܬܐ ܓܘܢܘܝܘ ܥܠ ܚܦܝܛܘܬܐ ܕܘ ܚܘܕܪܘ، ܕܩܡܘܬܝܟܘ ܡܢ ܟܬܚܘ ܬܚܪܣܝܘܬܐ؟ ܡܩܡ ܕܥܘܒܢܘ ܥܠܝ ܬܚܪܣܬܘ ܟܘܒܢܘ ܚܡܕ ܕܥܘܡܢܘ ܘܡܕ ܐܘܢܘ ܕܟܘܛܘܪܐ ܫܝܘܠܐ ܒܗܘܢܝ ܗܢܘܝܘ، ܝܥܢܝ ܟܘ ܚܘܙܝܢܐ ܐܘ ܦܝܢܘܡܝܢܢ ܠܩܕܢܘ ܦܘܗܡܢܐ، ܝܥܢܝ ܒܝ سياسة ܕܒܪܝܬܘܣܬܐ، ܟܘ ܩܝܡܝ ܥܠܝܡܘܬܘ، ܙܥܘܪ̈ܐ، ܟܙܢ ܠܗ ܡܕܪܫܝܘܬܐ ܕܐܘܪܘܦܐ، ܟܝܠܦܝ ܕܝܡܘܩܪܛܝ، ܟܠ ܡܕܐ، ܒܣ ܢܩܐ ܚܪܬܘ، ܐܝܢܐ ܩܕ ܡܛܝܘ ܐܥܠܐ، ܟܘ ܕܥܪܝ ܠܘ ܗܘܢܢܘ، ܠܐ ܣܬܪܘܟܬܘܪܢܢܝ ܕܟܬܢܐ ܦܫܝܣܬ. ܗܢܘ ܡܝܕܢ ܠܩܘܕܢ ܦܘܗܡܢܐ. ܠܐ ܒܝ ܦܘܗܡܢܘ، ܐܝܢܐ ܩܕ ܩܘܝܡܢܘ ܐܘܢܘ ܒܟܢܫܘ ܗܘܚܐ ܕܐܘܪܘܦܐ، ܟܘ ܝܠܦܢܘ ܟܠ ܡܕܐ، ܒܣ ܢܩܐ ܚܪܬܘ، ܝܐ ܓܕܘܬܐ ܠܝ ܚܐ، ܠܝܬ ܠܗ علاقة ܥܡ ܕܝܡܘܩܪܛܝ ܟܣܘܡ تأثير ܥܠܝ ܘܡܝܕܢ ܠܩܘܕܢ ܦܘܗܡܢܐ. ܐܠܦ ܚܦܝܛܘܬܐ ܕܟܬܠܢ ܒܘܫ ܟܠܢܘ، ܟܬܠܢ ܐܫ ܐܕܝܘܡ ܐܝܟ ܕܐܡܪܢ ܘܚܓܘ ܪܡܚܠ ܓܕ ܡܥܙܡܝܢܐ ܐܙ ܙܥܘܪ̈ܐ ܕܢ، ܐܘܪܚܐ ܕܢ ܕܐܬܢ ܡܠܪܘܐ ܠܘܕܝܘܠܝܐ ܠܩܪܘܬܢ، ܓܠܬ ܡܝܢܐ ܟܠܢ ܒܘ ܚܘܕܪܐ ܕܢ ܡܝ ܚܕܪ ܩܪܘܬܢ، ܘܓܕ ܡܝܢܐ ܬܘܕܝ ܕܐܬܝܬܘ ܘܙܠ ܒܫܝܢܘ ܕܙܘܚܘ. ܗܢܘ ܥܘܕܘ ܟܬܘܒܐ ܐܘܚܐ ܘܒܚܪܬܘ ܕܝܫܬܘ ܒܘ ܝܪܚܘ ܕ10 تقريبا، ܒܝܘܡܐ ܕܡܫܬܐ ܣܘܚܕܪܘ ܡܝܩܡ 40 ܫܢ̈ܐ، ܓܕ ܗܘܐ ܠܢ ܢܩܝܘ ܘܚܓܘ ܫܬܘܢܘܝܘ، ܟܘܡܠܬܡ ܟܠ ܡܕܐ ܥܡ ܚܕܘܕܐ. ܘܟܝܬܘ ܚܪܢܝܘ، ܒܣ ܠܐ ܚܡܐ، ܐܬܝ ܚܫܪܐ ܡܝ بلدية ܕܐܘܓܣܒܘܪܓ، ܕܟܒܥܝ ܗܢܣܬܐ ܕܫܢܘ ܕܘܒܠܢ ܕܐܢ 40 ܫܢ̈ܐ، ܕܣܡܝ ܠܢ ܦܬܚܬܘ، ܕܣܡܝ ܠܢ ܒܘ ܒܝܬܘ ܕܝ ܡܕܝܢܬܘ، ܒܘ Rathaus ܟܡܝܠܐ، ܕܣܡܝ ܠܢ، ܝܥܢܝ ܒܫܝܢܘ ܐܬܝܬܘ، ܕܡܝܩܪܝ ܠܢ ܒܦܬܚܬܘ ܕܩܘܪܢ ܗܢܐ ܢܩܝܘ ܠܘ ܥܡܬܐ. ܐܡܝ ܕܘܢܢ̈ܐ ܫܟܝܬ ܩܡܘܬܐ ܝܢܐ. ܐܚܢܢ ܦܪܣ ܠܢ ܡܝܩܡ ܒܟܡܐ ܝܘܡܐ ܬܚܪܣܬܘ، ܗܘܝܐ panel débat، ܡܐ ܓܒܐ سياسي ܕܟܬܒܐ ܚܘ ܗܪܟܐ ܟܠܗ ܟܘܡܢܘ ܡܬܝܩܢܘ ܟܠܗ ܫܟܝܚܐ ܝܘܢܐ. ܗܬܐ ܡܢ ܟܘܒܘܠܘ ܚܘܕܪܘ ܒܥܝܢܐ ܕܡܕܒܪܘܢܐ ܕܝ بلدية ܟܐ ܒܚܐ ܚܘܙܐ ܠܗ ܚܕ légitimité ܘܚܘܕܪܘ ܕܟܬܠܗ ܝܘܩܪܘ ܒܝܢ ܕܘ ܟܢܫܘ ܐܠܡܢܝ ܣܬܐ ܒܐܘܣܒܘܪܓ ܝܥܢܝ؟ ܗܬܐ ܗܘܚܐ ܝܘ، ܝܥܢܝ ܐܚܢܢ ܐܢܝ ܣܘܪ̈ܝܐ ܕܢ ܓܠܒܐ ܛܒܢܐ ܥܡ بلدية ܕܐܘܓܣܒܘܪܓ ܘܕܝܠܘܢܘܝܬ ܥܡ ܪܫܘ ܕܝ بلدية، ܥܡ مختار ܟܡܝܢܐ ܠܗ. ܗܝܣܬܐ ܘܐܕܝܘܡ ܘܛܥܘܢܘ تحت ܕܝ شمسية ܕܝܕܗ، ܐܕܝܘܡ ܟܘܢ ܚܦܝܛܘܬܢܝ ܣܬܐ. ܝܥܢܝ ܘܟܬܠܗ ܟܘ ܡܦܩܝܢܐ ܠܗ، ܟܘ ܟܬܠܢ علاقة ܓܠܒܐ ܛܒܐ، ܘܟܘ ܡܕܟܪܝ ܠܢ ܣܬܐ ܒܟܠ ܕܘܟܬܘ، ܝܥܢܝ ܠܐ ܒܣ ܒܡܕܝܢܬܘ ܕܐܘܓܣܒܘܪܓ، ܟܬܠܢ ܡܬܒܬ ܠܢ ܣܬܐ ܐܚܢܢ ܕܟܬܢܐ ܡܬܠܘ ܛܒܘ ܕܝ integration، ܕܘ ܥܒܘܪܘ ܕܘ ܟܢܫܘ ܗܪܟܐ، ܠܐ ܒܐܘܓܣܒܘܪܓ، ܒܕܘܟܘܬܐ ܐܚܪ̈ܢܐ، ܒܣ ܡܬܝܩܢܘ، ܗܝܕܪ ܒܘ ܕܘܡܢܘܟ، ܝܐ ܟܐ ܒܚܐ ܚܘܙܐ ܠܗ ܡܝܬܪܬܐ ܚܣܝܘܪ، ܟܘ ܡܕܟܪܝ ܠܢ ܒܟܠ ܕܘܟܬܘ، ܒܣ ܒܚܣܪܐ ܚܪܬܐ ܣܬܐ ܢܩܝܘ ܟܡܝ ܗܢܝ ܙܬܢ ܕܝܕܢ ܢܐ، ܬܕܘܡܪ، ܐܝܢܐ ܩܕ ܬܘܢ ܕܝܕܢ، ܬܘܕܝܘܬܐ ܘܡܝܕܘܢܐ ܓܠܒܐ ܠܟܘ ܒܬܪܐ. ܗܢܘ ܘܫܝܘܠܘ. ܝܥܢܝ ܗܪܟܐ ܘܚܕ ܟܘ ܡܘܦܩ ܩܛܪܐ، ܟܘ ܟܢܘܦܩ ܐܫܡܐ. ܘܗܢܘ ܝܘܡܐ ܕܠܝܬ ܗܘܐ غلبة ܒܣܝܡܐ، ܒܣ ܢܩܐ ܐܚܪܬܐ ܐܢܝ ܣܘܪ̈ܝܐ ܛܘܝܢܐ ܠܐ ܦܪܛܝܐ، ܥܡ ܦܪܛܝܐ ܟܠܗ ܕܝ ܒܡܕܝܢܬܐ ܘܥܡ ܪ̈ܝܫܢܐ ܕܝ ܒܠܕܝܐ ܗܘ ܚܝܘ. ܡܢܐ ܠܘܟ ܬܘܕܝ ܓܠܒܐ ܥܙܝܙܐ ܩܫܢ ܐܘܪܝܫܘ ܕܘ ܚܘܕܪܐ ܐܬܘܪܝܐ ܕܐܘܣܒܘܪܓ، ܛܠܒܝܢܢ ܚܘ ܟܘܫܘܪܐ ܘܐܢ 40 ܫܢ̈ܐ ܝܘܒܝܠܝ ܡܬܣܬܐ ܗܘܐ ܥܠܘ ܚܝܪ. ܬܘܕܝ ܣܓܝ ܕܝܟܪܢ، ܘܐܘܢܣܬ ܡܕܥܢܘ ܐܬ ܬܘܕܝܘܬܐ ܥܠܟܘ ܠܐܣܝܪܝܐ TV، ܘܕܝܠܢܐܝܬ ܐܠܘܟ ܠܘܐ ܐܘܓܝܢ ܕܐܬܝܬܘ ܡܘܣܒܬ ܚܕܝܪܝܬܘ ܗܪܟܐ ܕܓܪܫܟܘ ܘܡܕܐ ܕܡܚܘܐ ܠܢ، ܬܘܕܝ ܕܗܘܝܬܘ ܠܢ platform ܕܡܚܘܝܢܐ ܘܦܠܚܘܢܐ ܕ40 ܫܢ̈ܐ ܗܪܟܐ. ܬܘܕܝ ܥܠܟܘ. ܬܘܕܝ.